ອັນນີ້ລູກຊາຍຂອງເຂົານະ ຊື່ອະໄລນະ ອ້ວນ ອ້ວນນະຄັບ ຊື່ອ້ວນ ຕິດຢູ່ຂ້າງໃນ ທຳມາເຕັມທີ່ໃຊ່ໄໝ? ລາຍໜຶ່ງໃນນັ້ນຄືພີ່ຊາຍຜົມດ້ວຍ ໂດຍ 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 ໃຊ່ ເຕັມທີ່ ເອົາໂທລະສັບນີ້ ຫານອນ ເປັນພີ່ຊາຍເອງ ໃຊ່ ໜຶ່ງໃນສອງນັ້ນມີພີ່ຊາຍຜົມຄົນໜຶ່ງຄັບ ໂອເຄ ດຽວພວກເຮົາຊ່ວຍທຳເຕັມທີ່ໃຊ່ໄໝປອນ? ຮູ້ເລື່ອງ ໂອເຄ. ທີມກູ້ໄພໄທລາວພາກັນລະດົມພະລະກຳລັງສູບນ້ຳອອກ, ຫວັງວ່າຈະຕ້ອງຂົນຍ້າຍຫ້າຄົນອອກພາຍໃນຄືນນີ້ ຖ້າຫາກວ່າມັນເປັນໄປໄດ້. ແລະ ອີກຢ່າງໜຶ່ງ, ທາງກູ້ໄພໄທໄດ້ສັນຍາກັບເດັກໜຸ່ມຊາວບ້ານເມືອງລ່ອງແຈ້ງ, ທ່ານຜູ້ຊົມ, ທີ່ມາຮ່ວມເປັນກູ້ໄພນຳກັນ, ຕ້ອງຊອກຫາອ້າຍຂອງເຂົາໜຶ່ງໃນສອງຄົນທີ່ເຫຼືອນັ້ນໃຫ້ໄດ້ກ່ອນປິດພາລະກິດກັບປະເທດໄທ ວ່າຊັ້ນເດ. ສະບາຍດີ FC ແຟນຄລັບທຸກໆທ່ານກໍແລ້ວກັນ, ມາພົບມາພໍ້ກັນຄລິບນີ້ ມາຊ່ວງ ຄັນຊິວ່າເດິກໆດື່ນໆ ກະຍັງບໍ່ແມ່ນທ່ານຜູ້ຊົມ, ຫາກະຊິ 9 ໂມງຊື່ໆດອກທ່ານຜູ້ຊົມເນາະ. ໃນຂະນະທີ່ຫຼາຍຄົນອາດຈະນອນຫຼັບໄຫຼໄປແລ້ວ ພັກຜ່ອນຢ່ອນໃຈ, ແຕ່ທີມກູ້ໄພໄທ ລາວ ຟີລິບປິນ ບໍ່ແມ່ນຟີລິບປິນ ໄທ ລາວ ຟິນແລນ ຍັງພາກັນສູ້ຊົນບຶກບືນແຂ່ງຂັນ ດ້ວຍຄວາມວ່າພາກັນສົມບຸກສົມບັນມາເປັນເວລາສອງສາມມື້. ພວກເຈົ້າຮູ້ບໍ່? ທີມງານກູ້ໄພໄທລາວຫຼາຍຄົນຊຸດໂຊມ, ບໍ່ວ່າຈະເປັນສາວພະຍາບານຄົນງາມເນາະ, ບໍ່ວ່າຈະເປັນ ອັນນ່າ ມານັດ ມານັດກະເຫັນໃສ່ນ້ຳເກືອ, ສາວພະຍາບານຄົນງາມກະໃສ່ນ້ຳເກືອທ່ານຜູ້ຊົມ, ແລະກະທີມງານກູ້ໄພລາວກະມີຫຼາຍຄົນຕ້ອງໄດ້ຊົງນ້ຳໃສ່ກັນ. ເພາະວ່າແມ່ນຫຍັງ? ວຽກຮ້ອຍພັນປະການແຕ່ລະມື້ ວົນວຽນ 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 ເຮັດໃຫ້ຮ່າງກາຍທົນບໍ່ໄຫວທ່ານຜູ້ຊົມ. ຍັງໄຄວ່າແພດປະຈຳສະໜາມ ມາທັງແພດຂອງເມືອງເນາະ ເມືອງລ່ອງແຈ້ງກະມີ ແລ້ວກະທັງແພດທັງແຂວງໄຊສົມບູນກະມາທ່ານຜູ້ຊົມເອີຍ. ຍຸກຢາປາແປ້ງ ຂົນມາເປັນແກັດເປັນແກັດທ່ານຜູ້ຊົມ. ຂົນມາເປັນແກັດເລີຍ, ຊ້ຳບໍ່ໜຳ ທາງລົດທະລຸຮອດແລ້ວ. ຄັກ, ດຽວຄລິບໜ້າຊິມາເຮັດກັນແລ້ວກັນທ່ານຜູ້ຊົມເອີຍ. ເຮົາມາເອົາຄລິບນີ້ສາກ່ອນ. ຊ່ວງອັນຫົວແລງເນາະ, ທັງປອນເນາະ, ປອນຈັກກຣິດ ກະໄດ້ພາທີມງານກູ້ໄພຂອງໄທສາມຄົນ, ລວມເຖິງທີມງານກູ້ໄພຄົນນຳທາງ ຄົນພື້ນທີ່ສອງຄົນ ແລະ ທັງສອງຄົນນີ້ມີຍາດຕິພີ່ນ້ອງຄ້າງຢູ່ໃນຫັ້ນ. ແຕ່ວ່າຄົນທີ່ຊື່ອ້ວນນັ້ນ, ພໍ່ຂອງຄົນຊື່ອ້ວນນັ້ນ ຄົ້ນພົບແລ້ວພ້ອມກັບຫ້າຄົນ. ແຕ່ວ່າອ້າຍ ຫຼືວ່າພີ່ຊາຍຂອງຄົນຊື່ຕ່າຍ ຍັງບໍ່ເຈີເທື່ອ ແລະ ກໍບໍ່ຮູ້ຊະຕາກຳ ລອດຫຼືບໍ່ລອດ. ຄົນທີ່ເຮັດກ່ອນໜ້າຄລິບໜຶ່ງຫັ້ນແຫຼະ, ຄົນທີ່ໃສ່ເສື້ອສີສົ້ມ ບອກວ່າຫຼາຍຄົນເຮ່ພົບຫ້າຄົນ, ແຕ່ນ້ອງຕ່າຍກົ້ມຫົວຢືນຮ້ອງໄຫ້ ຈົນມານັດຜິດສັງເກດເຂົ້າມາໂອບໄຫຼ່ ແລ້ວກະເອີ້ນອາຈານຕິ່ງລີມາປອບຂວັນປອບໃຈ. ຖາມໄປຖາມມາ ໜຶ່ງໃນຫ້າຄົນນັ້ນບໍ່ມີຊື່ຂອງອ້າຍຂ້ອຍຈັກຄົນເລີຍ. ອ້າຍຂ້ອຍຍັງຄ້າງຢູ່ໃນ. ທັງມານັດ ທັງອາຈານຕິ່ງລີ ອຶ້ງ ຍິ້ມບໍ່ອອກ ດີໃຈບໍ່ອອກ ທັງດີໃຈທັງເສຍໃຈຢູ່ໃນເຫດການດຽວກັນ. ແລ້ວມື້ນີ້ເນາະ ນ້ອງຕ່າຍກັບນ້ອງອ້ວນ ກະໄດ້ພາທີມງານກູ້ໄພໄທລົງໄປຖ້ຳດັ່ງເດີມ, ພາກັນໄປນັ່ງກິນເຂົ້າ ເວົ້າຈາກັນແບບເພື່ອນມິດສະຫາຍ. ແລ້ວກະທັງປອນກະເປີດປະເດັນມາ ນີ້ ອັນນີ້ກະຄືລູກຊາຍ ຄົນທີ່ຕິດຢູ່ໃນຖ້ຳ ໜຶ່ງໃນນັ້ນຄືພໍ່ເຂົາ, ເຂົາກະມາສູ້ຕັ້ງແຕ່ມື້ທຳອິດທີ່ພວກເຮົາມາຮອດ. ແລ້ວຜູ້ທີ່ຈັບກ້ອງຢູ່ກັບເປັນນ້ອງຕ່າຍ ຜູ້ທີ່ຢືນຮ້ອງໄຫ້ມື້ວານນີ້ ເພາະວ່າຫ້າຄົນນັ້ນບໍ່ມີລາຍຊື່ອ້າຍຂອງຕົນເອງ. ອັນນັ້ນປອນຍັງບໍ່ຮູ້ເດ້, ປອນຍັງບໍ່ຮູ້, ແຕ່ວ່າກູ້ໄພໄທສອງຄົນນີ້ຮູ້ແລ້ວ, ປອນຍັງບໍ່ຮູ້. ທັງຕ່າຍຜູ້ເປັນມືກ້ອງກໍບອກວ່າ ໜຶ່ງໃນສອງຄົນນັ້ນເປັນອ້າຍຂອງຜົມ ວ່າຊັ້ນເດ້, ເປັນອ້າຍຂອງຂ້ອຍ. ເອົາປອນມາ ເອົ້າ ແມ່ນບໍ່ ແມ່ນບໍ່ ວ່າຊັ້ນນະ, ຫັນກ້ອງໄປໃສ່ເຂົາ ຫັນກ້ອງໄປໃສ່ເຂົາ ວ່າຊັ້ນເດ້. ແລ້ວກໍພ້ອມໃຫ້ຄຳສັນຍາສັດຈະວາຈາ ຢູ່ໃນພາເຂົ້າສາມັກຄີຫ້າຄົນຂອງເຂົາ, ຄາດວ່າໄທສາມ ລາວສອງ ຈະຊອກຈົນກວ່າຈະເຈີສອງຄົນ ຈຶ່ງຈະປິດພາລະກິດ ໃຫ້ຄຳໝັ້ນສັນຍາວ່າແນວນີ້. ນ້ອງຕ່າຍກໍມີຮອຍຍິ້ມພ້ອມກັບກືນຄຳເຄົ້າລົງໄປ. ເຫດການຈະເປັນແນວໃດ ໃຫ້ທຸກຄົນໄປເບິ່ງຄລິບນີ້ນຳກັນສາກ່ອນ ໄດ້ເຫັນກັບຕາວ່າມັນຮູ້ສຶກຈັ່ງໃດ ທ່ານຜູ້ຊົມເອີຍ. ອັນນີ້ລູກຊາຍຂອງເຂົານະ ຊື່ອະໄລນະ ອ້ວນ ອ້ວນນະຄັບ ພໍ່ ຊື່ອ້ວນ ຕິດຢູ່ຂ້າງໃນ ທຳມາເຕັມທີ່ໃຊ່ໄໝ? ແລ້ວກໍອີກສອງລາຍ ອີກສອງລາຍຫາໃຫ້ແນ່ນອນ ເຮົາກໍຈະຄົ້ນຫາ ວາງແຜນໄວ້ຮຽບຮ້ອຍແລ້ວ ສອງລາຍ ໜຶ່ງໃນນັ້ນຄືພີ່ຊາຍຜົມດ້ວຍ ໂດຍ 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 ເຫລອ? ໃຊ່ ເປັນພີ່ ຈັບກ້ອງ ເອົາໂທລະສັບນີ້ ຖາມນະ ນອນ ເປັນພີ່ຊາຍເອງ ໃຊ່ ໜຶ່ງໃນສອງນັ້ນມີພີ່ຊາຍຜົມຄົນໜຶ່ງຄັບ ໂອເຄ ດຽວພວກເຮົາຊ່ວຍທຳເຕັມທີ່ໃຊ່ໄໝປອນ? ຮູ້ເລື່ອງ ໂອເຄ ຄັບ ສະຫວັດດີຄັບທຸກຄົນ ກໍນະຄັບ ຂະນະນີ້ເຮົາຢູ່ໂຖງສຸດທ້າຍນະຄັບ ເຮົາເຂົ້າມາຕອນນີ້ໜ້າຮູ້ສຶກວ່າປະມານ 3 ຊົ່ວໂມງແລ້ວພີ່ ຕອນນີ້ 6 ໂມງເຢັນນະຄັບ ນີ້ກໍເປັນອາຫານຕັ້ງແຕ່ເຊົ້ານະຄັບ ຕອນນີ້ວາງລະບົບປ້ຳຈະສູບນ້ຳໃຫ້ໄວທີ່ສຸດນະຄັບ ຄາດວ່າຕອນນີ້ເຮົາຈະເອົາອອກມາແລ້ວພີ່ ຈະເອົາອອກແບບນີ້ ມີແນວໂນ້ມວ່າຕ້ອງເອົາອອກວັນນີ້ ແຕ່ເຮົາຕ້ອງທຳການສູບນ້ຳກ່ອນ ຄັບ ຂອບຄຸນ ທີ່ເຮົາເຫັນຕອນນີ້ເປັນໂຖງສຸດທ້າຍ ກໍຄືເນີ້ຍ ເຮົາຫ່າງຈາກຕູ້ຫ້າລາຍນະ 20 ເມດ ກໍຄືຢູ່ຂັ້ນກາງແຄ່ລະດັບນ້ຳຂັ້ນພວກເຮົາຢູ່ 25 ເມດ ເຮົາກໍເຖິງແລ້ວນະຄັບ. ເຫັນແລ້ວຫຼືຍັງ FC ແຟນຄລັບ? ມັນເປັນເລື່ອງທີ່ເຊີໄພຣສ໌ຊ້ອນເຊີໄພຣສ໌ ຄັນຊິເອີ້ນວ່າເຊີໄພຣສ໌ມັນກໍບໍ່ແມ່ນ ເປັນເລື່ອງທີ່ອຶ້ງຊ້ອນຄຳວ່າອຶ້ງ. ອຶ້ງອັນໜຶ່ງກໍຄືວ່າ ຄົນເຂົາເຂົ້າໄປໄດ້ຈັ່ງໃດ ຮູນ້ອຍໆສ່ຳຮູໜູ. ອຶ້ງອັນທີສອງ 8-9 ວັນ ຫ້າຄົນຍັງມີຊີວິດຢູ່. ແຕ່ອຶ້ງອັນທີສາມ ຄົນທີ່ມາຊ່ວຍເຫຼືອເອົາກູ້ໄພໄທເຂົ້າຖ້ຳເປັນຜູ້ນຳທາງ ກັບມີຍາດຕິພີ່ນ້ອງຢູ່ໃນຫັ້ນ ແຕ່ເຂົາບໍ່ເຄີຍເອີ່ຍປາກບອກກູ້ໄພລາວໄທເລີຍວ່າ ຊຸມຂ້ອຍມາຊ່ວຍເພາະຊຸມຂ້ອຍມີພໍ່ມີອ້າຍມີເອື້ອຍຢູ່ໃນຫັ້ນ. ເຂົາບໍ່ເຄີຍເວົ້າ ຄືເຂົາເກັບກົດຢູ່ໃນໃຈ ມຸ່ງໝັ້ນຊ່ວຍກູ້ໄພໄທລາວບຸກທະລຸໄປຂ້າງໜ້າ. ອັນນີ້ ພວກຈິດໃຈສອງຄົນນີ້ເຂັ້ມແຂງຫຼາຍ. ແຕ່ວ່ານ້ອງອ້ວນນີ້ກໍມີຮອຍຍິ້ມ ກິນເຂົ້າສະບາຍ ເພາະວ່າຫຍັງ ພໍ່ລອດແລ້ວ ເຫັນແລ້ວ. ແຕ່ຕ່າຍນີ້ຕິ ອ້າຍແທ້ໆຂອງຕົວເອງບໍ່ເຫັນ ກໍຄົງຍິ້ມ ກໍອາດຈະຍິ້ມບໍ່ໄດ້ເຕັມ ກິນເຂົ້າກໍອາດຈະກືນບໍ່ລົງເຕັມຄຳແຫຼະ ທ່ານຜູ້ຊົມເອີຍ. ກໍຫວັງວ່າມື້ອື່ນຈະໄດ້ຍິນຂ່າວດີໃຫ້ພົບໃຫ້ພໍ້ທັງສອງຄົນ. ແຕ່ວ່າພາລະກິດທີ່ຈະຊອກຫາສອງຄົນນີ້ ມັນຍາກກວ່າຊອກຫາຫ້າຄົນນີ້ອີກຕື່ມໃດ໋. ເພາະວ່າໂພງຖ້ຳຕໍ່ໄປ ມັນຈະບໍ່ເປັນຫ້ອງ ເປັນອຸໂມງຊື່ໄປແລ້ວໃດ໋. ມັນຈະມີປີກຊ້າຍປີກຂວາ ແຍກໄປແຍກມາ. ແຕ່ຄັນກໍລະນີແຍກໄປແຍກມາຢູ່ ຄັນມັນບໍ່ມີນ້ຳນີ້ສະບາຍ ໄປໄດ້ສະບາຍ. ແຕ່ອັນນີ້ມັນມີນ້ຳຂັງຫັ້ນລະຕິລະ. ອັນເຮົາຊິບຸກທະລຸໄປອີກ 30 ແມັດ ມັນກໍຍັງຍາກ. ແຕ່ວ່າມັນຊິລ້ຽວຊ້າຍລ້ຽວຂວາອີກຕື່ມ ມັນມີນ້ຳ. ໂອ້ ຖືວ່າຍາກ ຍາກຫຼາຍ. ແຕ່ຂ້ອຍກໍຫວັງວ່າໜ້າຈະໄດ້ ເພາະວ່າຫຍັງຕິ ຕິດຕໍ່ກູ້ໄພມາເສີມທັບອີກແລ້ວ ມາຈາກມາເລເຊຍ ຖ້າຂ້ອຍຈຳບໍ່ຜິດນະ. ມາຮອດຮຽບຮ້ອຍແລ້ວ ມາສົມທົບກັບອາຈານຕິງລີ ມາໃຫ້ຂໍ້ມູນ ມາເວົ້າຈາໂອ້ລົມກັນຮຽບຮ້ອຍ. ມື້ອື່ນນີ້ເຮົາອາດຈະໄດ້ຍິນຂ່າວດີເປັນແທ້ແນ່ນອນ ທ່ານຜູ້ຊົມ. ເອົ້າ ສຳລັບຄລິບນີ້ກໍເອົາມາຝາກເອົາມາຕ້ອນກັນຊ່ວງເດິກໆ ພຽງສ່ຳນີ້ກໍແລ້ວກັນ. ຫາກຜູ້ໃດເຫັນຄລິບນີ້ແລ້ວ ຮູ້ສຶກສົງສານນ້ອງຕ່າຍ ຜູ້ທີ່ບຸກທະລຸຝ່າຟັນຈະຄົ້ນຫາອ້າຍຂອງຕົນເອງ ກໍພາກັນກົດໄລກົດແຊໄປຫຼາຍໆ. ທີ່ສຳຄັນສາມາດຄອມເມັນມາໃຫ້ກຳລັງອົກກຳລັງໃຈທີມງານກູ້ໄພໄທລາວຢູ່ທີ່ໜ້າຖ້ຳ. ສຳລັບຄລິບນີ້ນອນຫຼັບຝັນດີ. ສະບາຍດີ.